ܩܕܡ ܥܕܢܐ ܡܘܕܟܪܢ ܒܘܬ ܕܐܝܐ ܡܬܐ ܐܬܘܪܝܬܐ ܐܘܪܡܝ. ܘܡܘܕܟܪܢ ܒܘܬ ܚܕܟܡܐ ܥܒܕ̈ܐ ܕܡܢܚܐ ܡܠܦܢܐ ܡܝܟܐܝܠ ܣܕܘ. ܐܝܟ ܕܝܕܥܢ ܐܝܬ ܚܕ ܐܣܘܪܐ ܒܝܢ ܡܬܐ ܕܐܘܪܡܝ ܘܒܝܢ ܡܢܚܐ ܪܒܝ ܡܝܟܐܝܠ. ܡܨܝܬ ܝܗܒܬ ܠܢ ܚܕܐ ܡܕܥܢܘܬܐ ܒܘܬ ܕܐܗܐ ܐܣܘܪܐ؟ ܕܐܟܝ ܐܡܪܢ ܓܘ ܚܝܘܬܐ ܕܟܠ ܚܕ ܐܢܫܐ ܗܘܝܐ ܝܠܗ ܚܕ ܡܢܕܝ. ܚܕ ܡܢܕܝ. ܝܥܢܝ، ܕܐܟܝ ܝܥܢܝ، ܚܕ ܓܗܐ ܚܕܟܡܐ ܡܢܕܝܢ̈ܐ ܥܒܕܐ ܝܢܐ ܚܕ ܟܪ، ܚܕ ܥܒܕܐ. ܪܒܝ ܡܝܟܐܝܠ ܐܡܝܪܗ ܩܕ ܐܢܐ ܠܐ ܝܕܥܢ ܗܘܐ ܕܐܟܝ ܓܪܘܣܢ ܗܘܐ، ܕܐܟܝ ܦܝܫܢ ܗܘܐ ܓܘܪܘܣܐ ܐܬܘܪܝܐ، ܐܝܢܐ ܐܘܪܡܝܐ ܩܡ ܥܒܕܐ ܠܝ ܐܬܘܪܝܐ. ܥܕܢܐ ܕܦܠܫܐ ܬܪܝܢܐ ܬܒܝܠܝܐ، ܗܝ ܥܕܢܐ ܕܣܢܟܬ ܦܝܬܪܒܘܪܓ، ܠܢܝܢܓܪܕ ܝܗܘܐ ܓܘ ܒܠܘܟܬ. ܗܝ ܥܕܢܐ ܐܢܫ̈ܐ ܣܒ̈ܐ، ܒܟܬܬ̈ܐ، ܝܪ̈ܣܘܪ̈ܐ ܦܠܛܝ ܗܘܘ ܠܗܘܢ، ܡܪܩܝ ܗܘܘ ܠܗܘܢ، ܝܥܢܝ ܠܝܬ ܗܘܐ ܐܟܠܬܐ، ܠܝܬ ܗܘܐ ܡܕܪܫܐ. ܪܒܝ ܡܝܟܐܝܠ ܗܝ ܥܕܢܐ ܩܡ ܡܕܪܫܬܐ ܗܘܐ. ܝܥܢܝ ܫܒܪܐ ܗܘܐ ܥܠ 7، 8 ܫܢ̈ܐ ܝܠܐ ܗܘܐ، ܩܡ ܫܕܪܝ ܠܗܘܢ ܐܘܪܡܝܐ. ܠܐ ܕܘܟܐ ܐܚܪܬܐ، ܐܘܪܡܝܐ ܐܝܬ ܗܘܐ ܠܗܘܢ ܣܘܪܝܝܐ، ܡܬܐ ܕܣܘܪܝܝܐ ܝܠܗ، ܚܙܡܢ̈ܐ ܐܝܬ ܗܘܐ، ܫܕܪܝ ܠܗ ܠܐܟܐ. ܠܐܟܐ ܩܪܐ ܠܗ ܐܘܢ ܚܕܟܡܐ ܫܢ̈ܐ ܡܢ، ܩܪܐ ܠܗ ܬܝܕܘܢ ܝܗܘܐ ܐܝܘܢܘܦ، ܬܝܕܘܢ ܝܗܘܐ ܓܘ ܡܘܣܟܘܐ доктор наук، ܐܝܬܠܢ ܒܦܝܙܝܟ، ܡܬܡܬܝܟ، ܗܢܐ، ܓܝܘܪܓܝܙܘܦ ܝܒܓܢܝ ܒܪܘܢܐ ܕܪܒܝ ܢܒܝܐ، ܬܝܕܘܢ ܝܗܘܐ ܓܘܢܐ، ܬܝܕܘܢ ܝܗܘܐ ܟܠܗ ܡܚܕܕܐ ܢܕܝܐ ܘܫܩܘ، ܗܝ، ܐܢܝ ܡܘܕܝ ܕܠ ܓܘܪܣܢܐ. ܐܝܬܪ ܐܘܪܡܝܐ ܥܒܕ ܠܗ ܐܬܘܪܝܐ. ܡܢ ܒܬܪ ܗܕܐ، ܗܝ ܥܕܢܐ ܦܠܫܐ ܦܪܝܩ ܠܗ ܐܘܢ ܕܥܪܗ ܣܢܟܬ ܦܝܬܪܒܘܪܓ، ܐܩܠܘܠܟܬ ܝܠܗ ܡܢ ܐܘܪܡܝܐ. ܐܬܝ ܗܘܐ ܠܐܟܐ ܩܝܛܐ، ܐܬܝ ܗܘܐ ܟܬܒܐ ܕܙܡܝ ܗܘܐ، ܐܬܝ ܗܘܐ ܡܢ ܣܒ ܗܡܙܡ ܗܘܐ، ܐܬܝ ܗܘܐ ܫܟܠܐ ܓܪܫ ܗܘܐ. ܚܪܬܐ ܥܕܢܐ ܡܢ ܒܬܪ ܗܝ ܥܕܢܐ ܡܢ ܕܘܣܟ ܕܦܠܝܛ ܗܘܐ، ܙܒܝܢ ܗܘܐ ܚܕ ܒܝܬܐ ܠܐܟܐ، ܐܡܪ ܗܘܐ ܩܕ ܐܩܠܝ ܠܐ ܩܛܥ ܡܢ ܐܘܪܡܝܐ. ܓܘ ܡܬܐ ܩܕ ܐܩܠܐ. ܐܘܦ ܐܘܢ ܕܓܘ ܒܝܢܝ ܡܘܬܠܘ ܩܕ ܓܪܓ ܫܘܒܚܐ ܐܬܘܪܝܐ ܠܐܟܐ ܒܚܝܐ ܝܠܗ، ܗܘܝ ܠܗ ܚܕ ܒܝܬܐ ܓܘ ܐܘܪܡܝܐ. ܐܘܦ ܩܐ ܕܝܗ ܬܚܡܢܬܐ ܐܘܢ ܕܝܠܗ ܠܗ. ܘܐܢ ܬܢܢ، ܐܘܪܡܝܐ ܥܒܕ ܠܗ ܩܐ ܪܒܝ ܡܝܟܐܝܠ ܐܬܘܪܝܐ. ܐܘܦ ܗܝ ܥܕܢܐ ܕܡܘܢܝܚ ܠܗ، ܚܕ ܫܢܬܐ ܡܢ ܒܬܪ ܡܘܬܗ، ܐܢܐ ܡܢ ܕܐܗܐ ܚܘܪܝ ܩܕ ܐܡܪܢ ܐܗܐ ܟܬܒܐ ܬܘܪܓܡ ܠܢ ܡܘܕܝ ܕܠ ܘܠܬܪ ܒܢܝܡܝܢܘܦ، ܚܕ ܬܚܡܢܬܐ ܗܘܝܠܗ ܠܝ، ܡܝܚ ܓܘ ܕܗܝ، ܥܠ ܓܘܝܕܐ ܕܕܗܝ ܡܕܪܫܐ ܐܝܟܐ ܕܩܪܝܐ ܠܗ ܪܒܝ ܡܝܟܐܝܠ، ܡܘܬܝ ܠܢ ܚܕ ܟܐܦܐ، ܚܕ ܠܘܚܐ، ܝܥܢܝ ܒܥܕܢܐ ܕܦܠܫܐ، ܡܢ ܫܢܬܐ ܕܗܕܟܐ ܗܠ ܫܢܬܐ ܕܟܡܐ، ܠܐܟܐ ܩܪܝܐ ܠܗ ܦܪܘܦܣܘܪ ܪܒܝ ܡܝܟܐܝܠ ܣܕܘ، ܚܕ ܐܘܡܬܢܝܐ، ܒܫܟܠܗ، ܫܟܠܗ ܦܪܝܫ ܠܢ ܗܘ ܕܓܝܠܘܝܬܗ، ܗܝ ܕܚܝܠܗ ܚܘܠܡܢܗ ܩܕ ܝܗܘܐ ܗܕܟܐ ܦܪܝܫ ܠܢ، ܒܬܪܝ ܠܫܢ̈ܐ ܟܬܒ ܠܢ، ܗܝ ܚܕܪܝܐ ܠܐܟܐ ܗܘܐ ܒܣܝܡܐ ܡܝܛܪܦܘܠܝܛܐ ܕܥܕܬܐ ܕܐܘܪܣܢܝܐ ܕܟܘܒܢ، ܐܘܢ ܡܢ ܪܒܝ ܡܝܟܐܝܠ ܓܘ ܕܗܝ ܒܝܬ ܨܘܒܐ ܪܘܚܢܝܬܐ ܡܘܕܝ ܕܠ ܡܘܩܪܝ ܝܢܐ، ܚܒܪ̈ܘܬܐ ܝܢܐ ܒܝܬܐ ܝܢܐ ܠܐܟܐ ܗܘܐ ܒܣܝܡ ܗܘܟܡܐ، ܟܠ ܬܪܝ ܝܪ̈ܚܐ ܗܘܐ ܠܢ ܒܚܕܪܐ، ܦܣܣܐ، ܙܡܘܝܐ، ܐܢܝ ܘܪܩܐ، ܝܗܒܠܗܘܢ ܐܝܙܢ، ܡܘܬܐ ܠܢ، ܫܡܗ ܦܝܫܠܗ ܓܘ ܕܗܝ ܡܬܐ. ܦܐܫ ܕܟܝܪܐ. ܦܐܫ ܕܟܝܪܐ. ܘܒܗܘ ܙܒܢܐ ܐܬܘܪ̈ܝܐ ܕܡܬܐ ܕܐܘܪܡܝ، ܟܐ ܗܡܙܡܝ ܗܘܘ ܣܘܪܬ؟ ܗܐ. ܣܒܒ ܐܕܝܘܡ ܝܘܡܐ ܒܚܕ ܦܪܗܡܐ ܒܨܘܪܐ ܡܢܝܗܝ ܗܡܙܡܝ ܠܫܢܐ ܐܬܘܪܝܐ، ܠܐ؟ ܗܐ، ܒܨܘܪܐ ܗܡܙܡܝ، ܣܒܒ ܠܐܟܐ ܐܚܢܢ ܓܘ ܐܪܡܢܝܐ، ܓܘܪܓܝܐ، ܚܝܚ ܗܘܐ ܓܢܢ ܩܐ ܓܢܢ، ܝܥܢܝ ܕܒܝܪܚ ܗܘܐ، ܕܒܝܪܚ ܗܘܐ ܘܗܡܙܡܚ ܗܘܐ. ܐܝܢܐ ܠܐܟܐ ܚܝܠܗܘܢ ܗܕܟܐ ܦܬܝܚܐ، ܝܥܢܝ ܥܒܪܬܐ ܦܠܛܬܐ ܡܢ ܡܠܬܐ ܢܘܟܪܝܐ ܒܘܫ ܙܘܕܐ ܗܘܐ ܟܡܐ ܕܡܢܢ، ܘܫܘܪܐ ܠܗܘܢ ܒܓܒܪܐ ܡܓܒܘܪܐ، ܬܡܐ ܐܚܢܢ ܡܢ ܐܪܙܢ ܠܐ ܡܨܚܝ ܗܘܐ ܟܠܘ، ܒܬ ܐܙܠܝ ܗܘܐ ܡܢ ܕܘܓܘܢ ܡܝܬܝ ܗܘܐ، ܡܢ ܕܘܓܘܢ ܠܝܬ ܗܘܐ ܒܬ ܐܙܠܝ ܗܘܐ ܟܘܠܣܪ، ܡܢ ܟܘܠܣܪ ܒܬ ܐܙܠܝ ܗܘܐ ܫܗܪܝܪ، ܡܢ ܫܗܪܝܪ ܒܬ ܐܙܠܝ ܗܘܐ ܓܘܠ. ܐܝܢܐ ܠܐܟܐ ܐܚܟܝ ܐܝܐ ܐܘܪܡܝ ܗܘܐ، ܝܠ̈ܐ ܫܒܒ̈ܐ ܐܘܪܣܢܝܐ ܝܢܐ، ܓܒܝܪܗܘܢ ܡܘܓܒܝܪܗܘܢ، ܚܪܬܐ ܐܘܪܣܢܝܐ ܒܘܫ ܪܒܐ ܗܘܐ، ܟܠ ܡܓܠܝܐ، ܬܠܒܝܙܝܘܢ، ܡܕܪܫܐ، ܢܝܚܐ ܢܝܚܐ، ܚܕ ܦܫܪܘܢ. ܐܢܝ ܫܢ̈ܐ ܐܚܪ̈ܝܐ ܟܕ ܡܢ ܐܪܡܢܝܐ، ܓܘܪܓܝܐ ܐܬܘܪ̈ܝܐ ܚܠܦ ܠܗܘܢ ܐܬܐ ܠܗܘܢ، ܘܒܠܟܐ ܕܚܕ 15 ܒܝܬ ܗܘܝܐ ܗܠ 20 ܒܬ ܗܘܝܢܝ ܐܢܫ̈ܐ ܟܕ ܐܬܐ ܝܢܐ ܡܢ ܐܪܡܢܝܐ، ܓܘܪܓܝܐ، ܐܢܝ ܐܪ ܣܘܪ̈ܐ ܕܐܢܝ ܗܡܙܘܡܐ ܝܢܐ، ܬܢܘܝܐ ܝܢܐ، ܡܘܬܝ ܠܗܘܢ ܚܕ ܕܐܢܐ ܬܝܐܬܪ ܕܐܢ ܥܬܝܩ̈ܐ ܐܢܫ̈ܐ ܡܘܬܒܐ ܠܗܘܢ، ܡܘܕܟܪܐ ܠܗܘܢ، ܣܒܒ ܐܢܫ̈ܐ ܝܬܝܒܐ ܗܘܐ ܦܟܘܪܐ ܓܘ ܟܠܐ ܒܟܝܐ ܗܘܐ. ܐܡܪܐ ܐܚܢܢ ܬܚܡܢܚ ܗܘܐ ܩܕ ܐܘܦ ܡܝܬܚ ܗܘܐ ܠܐ ܚܙܚ ܗܘܐ ܠܗ ܬܝܐܬܪ. ܠܐ ܝܘܚ ܗܘܐ ܬܚܡܘܢܐ ܩܕ ܒܬ ܐܬܝ ܐܢܫ̈ܐ ܡܚܕܕܝ ܠܗ ܝܐ. ܐܕܝܐ ܡܩܪܘܝܐ ܝܢܐ ܓܘ ܐܘܪܡܝܐ، ܓܘ ܡܕܪܫܐ ܡܩܪܘܝܐ ܝܢܐ ܠܫܢܐ ܕܣܘܪܝܝܐ. ܐܗܐ ܚܘܒܐ ܩܕ ܗܘܝܐ ܝܠܗ ܓܘ ܐܘܪܡܝܐ، ܫܘܬܦܘܬܐ ܥܒܕܘ ܠܗ، ܐܗܐ ܪܒܐ ܨܦܝܝ ܫܘܠܐ ܝܠܗ ܩܕ ܒܐܬܝܐ ܝܢܐ ܡܢ ܟܠ ܡܢܕܝܢ̈ܐ ܒܐܬܝܐ ܝܢܐ، ܛܒܠܢܐ ܦܘܬܒܘܠ، ܛܒܠܢܐ ܦܘܬܒܘܠ، ܘܛܒܠ ܒܪܩܕܢܐ، ܒܫܘܪܢܐ، ܙܡܪ ܒܐܬܝܐ ܝܢܐ، ܒܚܙܝܐ ܝܢܐ ܐܘܕܠܐ، ܒܓܘܪܢܐ، ܗܝ، ܒܠܟܐ ܕܐܘ ܐܝܐ ܡܬܐ ܗܘܝܐ، ܐܝܐ ܡܬܐ ܗܘܝܐ ܝܥܢܝ ܚܕ ܕܐܢܐ ܩܢܛܪܘܢ ܩܐ ܐܬܘܪ̈ܝܐ ܕܟܠ ܪܘܣܝܐ. ܪܒܐ ܨܦܝܝ. ܘܟܡܐ ܫܢ̈ܐ ܚܝܐ ܗܘܐ ܠܗ ܡܢܚܐ ܪܒܝ ܡܝܟܐܝܠ ܓܘ ܕܗܝ ܡܬܐ؟ ܟܡܐ ܫܢ̈ܐ؟ ܐܚܟܝ ܥܕܢܐ ܕܦܠܫܐ، ܐܢܝ ܬܠܬܐ ܐܪܒܥܐ ܫܢ̈ܐ. ܬܠܬܐ ܐܪܒܥܐ ܫܢ̈ܐ. ܒܣ ܐܝ ܡܠܝܢܬܐ ܗܘܐ ܩܕ ܚܘܒܐ ܐܘܡܬܢܝܐ، ܪܥܫܬܐ ܐܘܡܬܢܝܬܐ، ܘܠܫܢܐ ܐܬܘܪܝܐ ܗܡܙܡ ܗܘܐ ܩܡ ܕܐܢܝ ܝܢ ܬܡܐ ܓܘ ܕܗܝ ܡܬܐ ܠܦ ܠܗ؟ ܐܡܪܐ ܓܘ ܡܬܐ ܠܫܢܝ ܦܬܚ ܠܗ. ܓܘ ܡܬܐ ܠܫܢܝ ܦܬܚ ܠܗ. ܒܣ ܐܘܢ ܗܪ ܒܪܝܐ ܗܘܐ ܠܢܝܢܓܪܕ، ܣܢܬ ܦܝܬܪܣܒܘܪܓ. ܗܝ، ܗܝ. ܒܪܝܐ ܗܘܐ، ܗܡܙܡܝ ܗܘܐ، ܐܝܢܐ ܠܐ ܗܕܟܐ، ܐܝܢܐ ܬܡܐ ܠܫܢܗ ܦܬܚ ܠܗ، ܬܡܐ ܒܥܝܬ ܠܐ ܒܥܝܬ ܓܪܓ ܗܡܙܡܬ. ܕܐܟܝ ܕܝܢ ܓܘ ܐܪܡܢܝܐ ܐܚܢܢ ܚܝܚ، ܐܝܬ ܗܘܐ ܠܢ ܫܒܘܬܐ، ܟܠܘ، ܐܘܪܣܢܝܬܐ ܡܢ ܐܘܟܪܝܢܐ ܡܘܝܐ ܗܘܐ، ܡܢ ܚܕ ܡܢ ܫܒܒܢܝ. ܐܘܢ ܟܠ ܚܡܬܘ، ܚܡܝܢܘ، ܐܕܡܘ، ܫܒܒܘ، ܟܠ ܗܡܙܘܡܢܐ. ܘܝܐ ܣܘܪ̈ܐ ܒܪܝ ܠܗܘܢ ܐܢܝ ܗܡܙܘܡܢܐ. ܒܥܝܐ ܠܐ ܒܥܝܐ ܠܦ ܠܗ ܘܠܫܢܐ ܗܡܙܡ ܠܗ. ܐܝܢܐ ܐܓܡ ܐܘܢ ܗܘܝ ܗܘܐ ܚܝܫܐ ܚܕ ܕܘܟܐ ܐܚܪܬܐ ܒܚܝܐ ܡܢܗ، ܫܒܒܐ ܒܬ ܗܘܐ ܐܘܪܣܢܝܐ، ܝܐ ܣܘܪܐ ܐܘܪܣܢܝܐ، ܒܠܦܝ ܗܘܐ. ܐܝܢܐ ܗܕܟܐ، ܗܕܐ ܕܪܒܝ ܡܝܟܐܝܠ ܦܠ ܓܘ ܡܬܐ ܕܣܘܪܝܝܐ، ܗܝ ܥܕܢܐ ܟܠ ܗܡܙܡܝ ܗܘܐ. ܘܚܘܒܐ ܐܝܬ ܗܘܐ ܠܗ ܩܐ ܕܗܘ ܡܢܕܝ. ܗܝ، ܗܝ، ܗܝ. ܒܫܪܪܐ، ܝܥܢܝ، ܐܢ ܕܐܬܚ ܘܗܡܙܡܚ ܒܘܬ ܚܝܘܬܐ ܘܒܘܬ ܟܫܝܪܘܬܐ ܘܚܘܦܛܐ ܕܡܢܚܐ ܪܒܝ ܡܝܟܐܝܠ، ܠܐ ܡܠܐ ܠܢ ܚܕ ܫܥܬܐ ܘܬܪܝ ܫܥܬܐ ܘܚܕ ܝܪܚܐ. ܗܝܓܗ ܒܥܝܘܬܘܢ ܕܡܬܚܪܝܬܘܢ ܚܕ ܡܢܕܝ، ܩܪܘܒ ܠܢ ܠܚܘܬܡܐ ܕܐܗܐ ܬܦܩܬܢ. ܒܥܝܘܬܘܢ ܡܬܚܪܝܬܘܢ ܚܕܟܡܐ ܡܢܕܝܢ̈ܐ ܐܚܪ̈ܢܐ ܕܝܬܘܢ ܒܬܚܪܐ ܡܢ ܚܘܦܛܐ ܘܥܒܕܐ ܕܡܢܚܐ ܪܒܝ ܡܝܟܐܝܠ؟ ܐܢܐ ܓܘ ܕܐܗܐ ܟܬܒܝ ܠܐܟܐ ܟܬܝܒܢ ܚܕܟܡܐ ܚܒܪ̈ܢܐ ܩܕ ܠܐ ܐܚܟܝ ܡܢ ܓܘ ܪܫܝ ܠܐ ܝܢܐ ܦܠܛܐ، ܐܝܬܢ ܐܢܫ̈ܐ ܩܕ ܩܪܝܘ ܝܢܐ ܥܕܢܐ ܕܬܦܩܬܐ ܝܐ ܙܝܓܐ ܡܚܝܬܐ، ܬܢܝܢܝ ܩܕ ܐܝܐ ܚܕ ܡܢ ܐܢܢܩܝܬܐ ܗܘܐ ܠܐܟܐ. ܣܒܒ ܒܟܬܒܢ ܒܣ ܓܢܘܦܘܢܕ، ܝܥܢܝ ܚܕ ܦܘܢܕ، ܦܘܢܕ ܕܐܨܠܝܐ، ܕܐܨܠܐ. Genetic font. ܠܐ ܝܠܗ ܡܝܬܐ ܡܚܕ ܒܪܙܪܥܐ، ܡܚܕ ܒܪܙܪܥܐ ܐܡܨܐ ܒܐܠܦܐ ܫܢ̈ܐ ܦܝܫܐ. ܐܠܦܐ ܫܢ̈ܐ. ܐܕܝܐ ܐܘ ܕܝܢܝ ܦܠܛܝ، ܐܪܟܝܘܠܘܓܝ ܦܠܚܝ ܐܬܩܐ ܡܫܟܚܝܢܝ ܓܘ ܕܫܬܐ ܕܢܝܢܘܐ، ܬܡܐ ܡܫܟܚܝܢܝ ܒܠܟܐ ܕܚܕܟܡܐ ܥܕܢܐ ܚܛܐ، ܗܘܝ ܦܝܫܐ 5000 ܫܢ̈ܐ. ܐܝܢܐ ܕܪܝ ܠܗܘܢ ܓܘ ܨܦܝܝ ܐܪܥܐ، ܨܦܝܝ ܡܫܬܝ ܠܗܘܢ، ܨܦܝܝ ܗܘܐ ܝܗܒܝ ܩܬܗ ܨܦܝܝ ܐܪܥܐ، ܐܢ ܚܛܐ ܒܝܗܒܝ ܛܥܘܢܬܐ. ܒܐܠܦܐ ܫܢ̈ܐ ܦܝܫܝ. ܗܕܐ ܕܐ ܒܣ ܕܐܗܐ ܓܢܘܦܘܢܕ ܒܟܬܒܢ ܩܕ ܓܢܘܦܘܢܕ ܠܐ ܝܠܗ ܡܝܬܐ. ܗܝ ܥܕܢܐ ܕܘܠܗ ܓܘ ܕܐܗܐ ܣܘܪܐ ܟܬܒܐ، ܓܘ ܕܐܗܐ ܓܘܪܐ ܟܬܒܐ، ܐܢ ܦܪ̈ܝܫܐ ܦܪ̈ܝܫܐ ܐܬܘܪ̈ܝܐ، ܗܘ ܪܫܐ ܕܡܠܬ، ܗܘ ܫܘܦܪܐ ܕܡܠܬ، ܗܝ ܡܪܕܘܬܐ ܕܡܠܬ، ܗܝ ܣܦܪܝܘܬܐ ܕܡܠܬ، ܐܝܢ ܦܝܫܠܗ ܩܛܠܬܐ. ܐܝܢܐ ܥܒܪܘܢ 60، 70 ܫܢ̈ܐ، ܝܠ̈ܐ ܕܐܢܝ، ܢܘܓ̈ܐ ܕܐܢܝ، نتيجة ܕܐܢܝ، ܐܕܝܘܡ ܝܘܡܐ ܝܢܐ ܓܘ ܫܘܬܦܘܬܐ، ܓܘ ܡܩܪܝܬܐ ܕܠܫܢܐ، ܓܘ ܡܠܦܬܐ ܕܪܩܕܐ، ܓܘ ܦܘܠܚܢܐ، ܓܘ ܐܘܪܡܝܐ ܒܫܩܠܚ ܚܕ، ܐܢܝ ܐܘ ܒܝܬܐ ܕܡܪܕܘܬܐ club ܡܦܠܘܚܐ ܝܢܐ، ܐܝܬܢ ܕܣܬܐ ܕܪܩܕܐ ܡܦܠܘܚܐ ܝܢܐ، ܐܝܬܢ ܩܕ ܟܬܒ̈ܐ ܟܬܝܒܐ ܝܢܐ، ܐܝܬܢ ܕܘܠܗ ܒܪܬܐ، ܐܚܘܢܐ ܕܣܒܘܢܗ ܦܝܫܠܗ ܩܛܝܠܐ، ܐܘ ܐܢܫܐ، ܐܒܘܢܐ ܣܬܝܦܢ ܣܒܘܢܗ ܦܝܫܠܗ ܩܛܝܠܐ، ܒܪܙܘܓܝ ܙܢܐ ܣܒܘܢܐ ܕܒܒܗ ܦܝܫܠܗ ܩܛܝܠܐ ܠܐܟܐ، ܐܚܘܢܐ ܕܐܘܢ ܦܝܫܠܗ ܩܛܝܠܐ، ܩܫܐ ܕܥܘܡܪܐ ܕܝܢ ܣܒܘܢܐ ܕܝܡܗ ܦܝܫܠܗ ܩܛܝܠܐ، ܕܩܫܐ ܕܐܪܡܢܝܐ ܣܒܘܢܐ ܕܒܒܗ ܦܝܫܠܗ ܩܛܝܠܐ، ܣܒܒ ܐܢܝ ܢܒܓ̈ܐ، نتيجة، ܘܐܕܝܘܡ ܝܘܡܐ ܡܢܕܪܫ ܓܘ ܐܘܡܬܐ، ܓܘ ܗܘܟܡܐ، ܓܘ ܫܡܢ̈ܐ ܦܪ̈ܝܫܐ، ܒܕܒܩܐ ܝܢܐ ܫܘܦܐ ܕܝܢ ܣܒܘܢ̈ܐ، ܫܘܦܐ ܕܝܢ ܒܒܘ̈ܬܐ. ܗܕܐ ܕܐ ܪܒܝ ܡܝܟܐܝܠ، ܪܒܝ ܡܝܟܐܝܠ ܠܐ ܝܠܗ ܡܚܐ ܣܒܘܢܐ ܕܚܕ ܐܢܫܐ. ܪܒܝ ܡܝܟܐܝܠ ܗܘܐ ܠܗ ܡܚ ܒܒܐ ܕܪܒܐ ܐܢܫ̈ܐ، ܕܐܟܝ ܪܘܚܢܐܝܬ. ܡܨܚ ܕܐܡܪܚ ܝܗܘܐ ܒܒܐ ܐܘܡܬܢܝܐ. ܒܒܐ ܐܘܡܬܢܝܐ. ܘܐܘܢ ܠܐ ܐܚܟܝ ܚܕ ܩܐ ܒܪܘܢܗ، ܚܕ ܩܐ ܢܒܓܗ ܚܛܝܬܐ ܙܪܝܥ ܠܗ، ܐܘܢ ܙܪܝܥ ܠܗ ܚܛܝܬܐ ܒܐܡܐ، ܒܐܠܦܐ. ܒܥܝܢ ܬܢܢ ܐܝܐ ܛܥܘܢܬܐ ܝܠܗ، ܘܗܡܫܐ ܒܛܠܒܚ، ܗܡܫܐ ܐܚܢܢ ܕܬܢܘܝܚ، ܐܢܫܐ ܐܢ ܒܬ ܝܟܠ ܚܕ ܐܝܠܢܐ، ܠܐ ܝܠܗ ܒܬ ܝܟܠ ܐܚܟܝ ܩܐ ܒܘܬ ܫܘܦܪܐ. ܐܢܫܐ ܐܝܠܢܐ ܒܬ ܝܟܠ ܩܕ ܝܗܒܠܢܝ ܨܦܝܝ، ܫܦܝܪܬܐ، ܒܣܝܡܬܐ، ܛܥܘܡܬܐ، ܩܕ ܐܢܫܐ ܩܒܠܢܝ ܚܕ ܡܢܗ، ܚܕ ܚܠܡܬ ܩܒܠܢܝ. ܐܕܝܐ ܒܥܝܢ ܐܡܪܝܢܐ ܩܕ ܩܬܘ ܢܘܗܪܐ ܦܪܕܝܣܐ، ܫܡܗ ܗܘܝܢܝ ܗܠ ܐܒܕ ܐܒܕܝܢ، ܠܐ ܐܚܟܝ ܓܘ ܪܘܣܝܐ، ܓܘ ܟܠ ܕܘܟܐ ܒܝܕܥܝܐ ܗܘܐ. ܘܐܢ ܚܛܐ ܕܙܪܝܥ ܠܗ ܝܗܒܢܐ ܛܥܘܢܬܐ، ܘܒܝܗܒܝ ܛܥܘܢܬܐ. ܐܝ ܓܗܐ ܗܡܙܘܡܐ ܗܘܐ ܡܢ ܡܪܝܢܐ ܒܢܝܡܝܢ، ܒܣ ܕܐܝܐ ܫܥܪܐ ܟܐܦܐ، ܘܒܬܟܪܚ ܗܘܐ ܐܢ ܟܠ ܐܢܫܐ ܩܕ ܩܘܒܠܐ ܝܠܗ ܚܕ ܬܚܡܢܬܐ، ܚܕ ܒܘܪܟܬܐ ܡܢ ܪܒܝ ܡܝܟܐܝܠ، ܐܢ ܐܕܝܘܡ ܝܘܡܐ ܐܬܝܢܝ ܥܒܪܢܝ ܡܢ ܕܦܢܗ، ܡܬܝܢܝ ܚܕ ܘܪܕܐ، ܝܐ ܚܕ ܕܢܐ ܟܐܦܐ ܙܥܘܪܐ ܫܩܠܢܝ، ܡܬܐ ܥܒܪ. ܟܠ ܚܕ ܐܢܫܐ ܐܙܠ ܡܢ ܕܦܢܐ ܕܒܝܬ ܩܒܘܪܗ، ܡܬܝܢܝ ܚܕ ܕܢܐ ܟܐܦܐ ܝܐ ܚܕ ܕܢܐ ܘܪܕܐ، ܒܠܟܐ ܕܗܝ ܩܝܘܡܬܐ ܥܠ ܒܝܬ ܩܒܘܪܐ ܕܪܒܝ ܡܝܟܐܝܠ، ܡܚ ܚܝܠܗ، ܡܚ ܬܚܡܢܬܗ ܩܘܝܢܬܐ ܝܠܗ. ܒܠܟܐ ܕܗܝ ܩܝܘܡܬܐ ܠܐ ܡܒܝܢܐ. ܠܐ ܡܒܝܢܐ. ܣܒܒ ܪܒܐ ܙܪܝܥ ܠܗ ܚܛܐ. ܗܝ ܩܝܘܡܬܐ ܠܐ ܡܒܝܢܐ، ܘܚܕܟܡܐ ܐܢܫ̈ܐ ܐܝܬܢ ܩܕ ܕܝܢܢ̈ܐ ܝܢܐ ܩܬܗ، ܒܬܚܡܢܝܬܗ، ܒܡܦܪܡܬܗ، ܒܬܢܝܬܗ. ܩܐ ܕܐܗܐ ܐܘܦ ܒܪܘܢܗ، ܐܘܦ ܐܢܐ، ܥܠ ܕܐܗܐ ܟܬܒܐ، ܡܢ ܫܗܪܐ ܕܟܢܬ ܟܬܝܒܘܢ، ܟܬܒܐ ܦܝܫܠܗ ܒܘܣܡܢܐ ܩܐ ܕܟܪܬܐ ܘܡܘܢܝܚܐ ܕܪܒܝ ܡܝܟܐܝܠ ܣܕܘ، ܩܕ ܐܘܢ ܝܠܗ، ܫܘܠܐ ܕܐܚܢܢ ܥܒܕܘܚ ܝܠܗ ܬܚܡܢܬܐ ܕܐܘܢ. ܬܚܡܢܬܐ ܕܐܘܢ ܐܚܢܢ ܒܫܚ ܒܝܕ ܐܘܪܚܐ ܩܕ ܐܘܢ ܬܢܝܢ. ܐܠܗܐ ܝܗܒܠ ܢܝܚܐ ܩܐ ܪܘܚܗ، ܘܐܝܟ ܕܝܘܚ ܒܚܙܝܐ ܩܕ ܕܟܪܬܗ ܐܘܢ ܢܝܚܐ ܝܠܗ، ܦܓܪܗ ܫܒܝܩܐ ܝܠܗ ܠܐܗܐ ܕܘܢܝܐ، ܐܝܢܐ ܪܘܚܗ ܒܦܝܫܐ ܝܠܗ، ܘܪܘܚܗ، ܘܐܝ ܪܘܚܐ ܐܘܡܬܢܝܬܐ ܬܡܘܡܐ ܝܠܗ. ܘܗܘܝܬܘܢ ܒܣܝܡ̈ܐ ܪܒܐ ܪܒܐ ܠܝܡܕܥܢܘܬܐ، ܘܐܚܢܢ ܣܢܝܩܐ ܝܘܚ ܠܪܒܐ ܗܕܟܐ ܦܪ̈ܨܘܦܐ ܕܩܝܡܝ ܐܝܟ ܐܒܗ̈ܐ ܐܘܡܬܢܝ̈ܐ ܕܙܪܥܝ ܪܘܚܐ ܐܘܡܬܢܝܘܬܐ، ܘܐܚܬܘܢ ܗܪ ܓܘܓܐ ܝܬܘܢ ܒܐܢ ܦܣܘܥܝܬ̈ܐ ܕܡܢܚܐ ܪܒܝ ܡܝܟܐܝܠ، ܘܐܝܟ ܕܝܘܚ ܒܚܙܝܐ، ܝܥܢܝ ܡܨܚ ܕܐܡܪܚ ܩܕ ܐܘܢ ܠܐ ܝܠܗ ܫܒܝܩܐ ܠܗ، ܝܠܗ ܥܡܢ. ܐܦܢ ܕܐܢܐ ܠܐ ܝܘܢ ܚܙܝܐ ܠܗ ܦܪܨܘܦܐܝܬ، ܒܣ ܒܚܙܝܐ ܝܘܢ ܫܘܠܢ̈ܐ، ܐܢܐ ܒܪܓܫܐ ܝܘܢ ܩܕ ܐܘܢ ܥܡܢ ܝܠܗ ܓܘ ܕܐܗܐ ܫܘܠܐ ܘܥܡܘܟܘܢ ܓܘ ܕܐܢܝ ܦܘܠܚܢ̈ܐ ܕܐܚܬܘܢ ܥܒܕܐ ܝܬܘܢ. ܗܘܝܬܘܢ ܒܣܝܡ̈ܐ. ܘܒܚܕܐ ܬܚܡܢܬܐ ܐܝܬܠܝ، ܐܚܟܝ ܠܐ ܝܠܗ ܚܕ ܪܒܝ ܡܝܟܐܝܠ، ܣܒܒ ܟܠ ܚܕ ܐܢܫܐ ܒܠܟܐ ܩܬܗ ܩܐ ܦܘܠܚܢܗ، ܩܐ ܫܘܠܗ، ܩܐ ܐܘܡܬܢܝܘܬܗ، ܩܐ ܗܝܡܢܘܬܗ، ܚܕ ܐܢܫܐ ܗܘܝܐ ܝܠܗ ܐܝܐ ܥܠ ܕܐܗܐ ܐܘܪܚܐ ܡܘܬܒܐ ܝܠܗ. ܐܝܬܠܢ ܗܕܟܐ ܫܡܢ̈ܐ ܐܝܬܠܢ ܓܘ ܟܠܗ ܕܘܢܝܐ. ܕܘܓܡܢ ܥܝܪܩ، ܐܝܪܢ، ܣܘܪܝܐ، ܬܘܪܟܝܐ، ܐܘܪܘܦܐ، ܐܡܪܝܟܐ، ܐܘܣܬܪܠܝܐ، ܠܐܟܐ ܓܘ ܪܘܣܝܐ ܓܢܗ، ܓܘ ܐܪܡܢܝܐ ܓܢܗ. ܐܢܐ ܬܚܡܢܬܝ ܝܠܗ ܩܕ ܐܢ ܐܝܬܢ ܝܠ̈ܐ، ܐܚܟܝ ܝܠܘܦ̈ܐ، ܒܢܘܢ̈ܐ ܪܘܚܢܝܐ ܕܐܢܝ ܪ̈ܒܝܐ، ܐܢܝ ܫܡܢ̈ܐ ܓܪܓ ܗܘܝ، ܕܐܟܝ ܐܢܝ ܫܡܢ̈ܐ ܕܐܢܝ ܣܗܕ̈ܐ، ܐܚܢܢ ܦܘܠܛܐ ܠܢ ܡܢ ܓܘ ܚܫܟܐ ܥܠ ܒܪܐ ܩܐ ܟܠ ܕܘܢܝܐ ܝܕܥܝ ܠܗ، ܓܪܓ ܐܢܫ̈ܐ ܝܕܥܝ ܠܗܘܢ ܫܡܢ̈ܐ ܕܡܟ ܪܒܝ ܡܝܟܐܝܠ ܐܢܫܐ، ܩܕ ܗܘܝ ܛܘܦܣܐ ܩܐ ܡܢ ܒܬܪܐ ܢܬܝܢ̈ܐ. ܠܐ ܝܠܗ ܚܕ ܪܒܝ ܡܝܟܐܝܠ، ܐܝܬܠܢ ܐܚܢܢ ܪܒܐ ܐܢܫ̈ܐ. ܐܗܐ ܡܢܕܝ ܪܒܐ ܫܪܪܐ ܝܠܗ ܕܡܘܕܟܪܐ ܝܘܚ، ܒܣ ܐܚܢܝ ܡܕܟܘܪܐ ܝܘܚ ܪܒܝ ܡܝܟܐܝܠ ܠܐܟܐ، ܣܒܒ ܗܘܝܐ ܝܠܗ ܡܠܦܢܘܟܘܢ، ܘܒܥܝܚ ܕܝܗܒܚ ܚܕ ܡܕܥܢܘܬܐ ܒܘܬ ܐܢܫ̈ܐ ܕܠܐ ܝܕܥܝ ܠܗ ܡܢܚܐ ܪܒܝ ܡܝܟܐܝܠ. ܡܢ ܗܕܟ ܐܚܢܝ ܣܗܡܐ ܙܘܕܐ ܠܐܟܐ ܗܘܡܙܡ ܠܢ ܒܘܬ ܥܒܕ̈ܐ ܕܪܒܝ ܡܝܟܐܝܠ، ܘܐܢ ܥܒܕ̈ܐ ܕܝܢܐ ܐܣܝܪ̈ܐ ܒܗܝ ܬܚܡܢܬܐ ܕܡܢܚܐ ܪܒܝ ܡܝܟܐܝܠ، ܝܠܗ ܟܬܒܘܟܘܢ، ܘܐܢܝ ܟܬܒ̈ܐ ܐܚܪ̈ܢܐ ܐܦ ܦܘܠܚܢܐ ܟܫܝܪܐ ܕܝܬܘܢ ܦܠܝܚܐ ܠܗ. ܗܠܒܬ ܐܝܬܠܢ ܐܢܫ̈ܐ ܝܩܝܪ̈ܐ ܓܘ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ، ܘܠܐ ܡܨܚ ܡܬܓܪܚ ܫܡܢܝܗܝ، ܣܒܒ ܐܚܢܢ ܗܡܙܡܬܢ ܝܠܗ ܒܘܬ ܕܐܟܝ ܐܚܬܘܢ، ܝܥܢܝ ܥܒܝܪܐ ܝܬܘܢ ܓܘ ܕܐܗܐ ܚܩܠܐ ܐܘܡܬܢܝܐ ܡܨܚ ܕܐܡܪܚ، ܒܕܐܝܐ ܐܘܪܚܐ. ܘܝܥܢܝ ܚܕ ܡܢ ܕܐܢܝ ܦܪ̈ܨܘܦܐ ܝܠܗ ܡܢܚܐ ܕܢܝܐܝܠ ܕܘܝܕ ܒܝܬ ܒܢܝܡܝܢ ܕܫܒܩ ܠܗ ܠܐܗܐ ܥܡܐ ܡܢ ܩܕܡ ܚܕܐ ܫܒܬܐ. ܐܦ ܗܘ ܚܕ ܡܠܦܢܐ ܟܫܝܪܐ ܝܠܗ ܗܘܝܐ، ܘܐܝܬܠܢ ܣܒܪܐ ܒܬ ܗܘܐ ܠܢ ܚܕ ܥܕܢܐ ܡܨܘܬܚ ܡܢ ܐܢܫ̈ܐ ܐܚܪ̈ܢܐ ܕܝܢܐ ܦܪܝܩܐ ܒܝܗ ܕܝܕܥܝ ܠܗ. ܝܥܢܝ ܐܝܬܠܢ ܦܪ̈ܨܘܦܐ ܕܝܢܐ ܥܒܝܕܐ ܚܕ، ܫܩܝܠܐ ܚܕ ܫܘܦܐ ܝܩܝܪܐ ܓܘ ܐܘܡܬܢܝܘܬܐ، ܓܘ ܐܘܡܬܢ ܐܬܘܪܝܬܐ، ܡܚܕܘܢ ܡܪܐ. ܒܣ ܐܚܢܢ ܗܘܡܙܡ ܠܢ ܒܘܬ ܪܒܝ ܡܝܟܐܝܠ ܡܛܠ ܠܐܟܐ ܝܗܘܐ ܒܕܘܟܬܐ ܕܩܪܐ ܠܘܟܘܢ ܘܝܕܥܝܬܘܢ ܦܪܝܩܐ ܒܝܗ، ܘܐܚܢܢ ܒܫܩܠܐ ܝܘܚ ܠܗ ܐܝܐ ܐܦܬܐ ܩܕ ܫܩܠܚ ܐܝ ܡܕܥܢܘܬܐ ܡܢܘܟܘܢ ܩܕ ܝܘܬܪܢܐ ܕܦܪ̈ܓܢܢ ܝܩܝܪ̈ܐ ܕܐܦܬ ܗܓܝܢܐ ܐܬܘܪܝܐ. ܒܣܝܡܐ. ܐܝܬܠܘܟܘܢ ܡܢܕܝ ܐܚܪܝܐ ܕܐܡܪܝܬܘܢ؟ ܠܐ، ܐܚܟܝ ܐܝܐ ܐܚܪܝܬܐ ܚܒܪܝ ܗܘܐ، ܠܐܟܐ ܐܘܪܘܣܢܝܐ ܬܢܝ: народ должен знать своих героев. ܥܠܡܐ ܓܪܓ ܝܕܥ ܠܗܘܢ ܗܝܪܘܝ ܕܓܢܗ. ܐܬܐ، ܩܕ ܓܝܠܐ ܕܩܕ ܒܐܬܝܐ ܝܢܐ ܚܝܘܬܝܗܝ ܝܣܪܝ ܠܗܘܢ ܒܛܘܦܣܐ ܕܚܕ ܐܢܫܐ. ܐܝܢ ܗܘܝܐ ܓܘ ܣܦܪܝܘܬܐ، ܗܘܝܐ ܓܘ ܡܪܕܘܬܐ، ܗܘܝܐ ܓܘ ܐܣܝܘܬܐ، ܗܘܝܐ ܓܘ mathematic. ܟܠ ܐܢܫܐ ܒܐܘܪܚܐ ܕܓܢܗ ܦܪܫܢܝ ܚܕ ܐܢܫܐ ܛܘܦܣܐ ܘܒܥܝ ܡܕܡܝ ܠܗ ܓܢܗ ܥܠ ܕܗܘ ܩܐ ܐܘܡܬܗ، ܩܐ ܡܠܬܗ، ܩܐ ܐܢܫ̈ܗ، ܩܐ ܒܝܬܗ. ܠܐ، ܐܦ ܐܝܐ ܝܠܗ ܚܕܐ ܡܢܬܐ ܡܢ ܬܫܥܝܬܢ، ܡܢ تاريخܢ. ܘܝܐܡܪܝ ܗܘ ܦܪܨܘܦܐ ܕܠܐ ܝܕܥ ܠܗ تاريخ ܝܢ ܬܫܥܝܬܐ، ܠܐ ܝܕܥ ܕܐܟܝ ܒܪܫܡ ܠܗ ܕܥܬܝܕ ܕܝܗ. ܪܒܐ ܪܒܐ ܛܥܢܢ ܡܢܬܐ ܡܢܘܟܘܢ، ܝܗܒܠ ܠܘܟܘܢ ܐܗܐ ܥܕܢܐ ܘܐܗܐ ܦܪܣܬ ܘܐܗܐ ܡܕܥܢܘܬܐ ܛܝܡܢܬܐ. ܗܘܝܬܘܢ ܪܒܐ ܒܣܝܡܐ. ܪܒܐ ܒܣܝܡܐ، ܒܣܝܡܐ. ܒܣܝܡܐ ܪܒܐ. ܚܕ ܐܚܪܬܐ ܕܐ، ܦܠܚܚ ܥܠ ܚܕ ܡܢܕܝ ܐܚܪܢܐ ܩܕ ܗܘܝ ܠܢ ܐܘܦ ܚܕ ܬܦܩܬܐ ܐܚܪܬܐ. ܒܣܝܡܐ ܪܒܐ ܪܒܐ. ܚܒܝܒ̈ܐ ܦܪ̈ܓܢܐ، ܗܕܝܐ ܒܚܬܡܐ ܝܘܚ ܬܦܩܬܢ ܥܡ ܪܚܡܝ ܝܩܝܪܐ ܘܐܚܘܢܝ ܚܩܝܪܐ ܪܘܒܝܢ ܐܠܟܣܢܘܦ. ܗܘܝܬܘܢ ܪܒܐ ܒܣܝܡܐ. ܦܘܫܘܢ ܒܫܝܢܐ.